Hello guys, welcome back to another vlog. Guys, we were in Hirakud, guys, and we are going to ଆଡୁ ଆଡୁ ବଡ଼ ବଡ଼ ବୋଲେରୋ ଗାଡ଼ି ଯାଉଛେ ଗାଇସ୍, ପିଟିପୁଟା ଗାଇସ୍। ଇଟା ଆମର ଡ୍ରାଇଭର ଗାଇସ୍, ପୁରା ଭଲସେ ଦିଶୁଛେ, ପୁରା କେନ୍ ଆଡ଼େ ହୋ। ଜିରୋ ପଏଣ୍ଟ ଗୁଟେ, ହେନ୍ତା ଗୁଟେ। ଦେଖିପାରୁଥିବେ ଗାଇସ୍, ଆମେ ଫାଇନାଲି ପହଞ୍ଚି ଗଲୁନ। ଏଟା welcome to Jawahar Minar ଲେଖା ହେଇଛେ ଏଇନେ, ଦେଖିପାରୁଥିବେ ଓଡ଼ିଆରେ। ଏଇନେ ଲେଖା ହେଇଛେ, କାଣା କି ଲେଖା ହେଇଛେ କି ନା? Ticket counter. ଦୁଇ ଚକିଆ ଯାନ 10 ଟଙ୍କା, ଗାନ୍ଧୀ ମିନାର ଏବଂ ଜବାହର ମିନାର। ଏଇନେ ଆମର କାକା ଏଇଟା କାଟୁଛେ ଟିକେଟ, ତ ଯିମା ଏବେ। ଷ୍ଟେ ଟ୍ୟୁନ୍ ଗାଇସ୍, ଦେଖମା, ପୁରା ଭଲସେ ବୁଲାବୁଲି କର୍ମା, ଏନ୍ଜୟ କର୍ମା ପୁରା। Oh my God. So guys, and we are arriving on Jawahar Minar and Gandhi Minar. ଆରେ କେନ୍ ସାଇଡ୍ ମୁଇଁ ଜାଣିନି। ଓହୋ, ଓହୋ। ଏ ଉପରେ, ଉପରେ ଗଲେ ଗାନ୍ଧୀ ମିନାର। ଓହୋ। ହେଲା। ଓହୋ, ଓହୋ, ଆହା, ଓହୋ, ସବୁ ସୋର ପାଇଗଲୁ। ଆର୍ କେତେ ବର୍ଷ ପରେ ଆମେ ଆଉଛୁ, ଥୋଡ଼ି ନା ସୋର ପାଉଛୁ ନା, ଜାଣିଲେ କି ନି ଗାଇସ୍? ଟିକେ ହଇରାଣ ହେବାକେ ପଡୁଛେ, କାଁ କର୍ମା ଆଉ। ଇଟା ଗାନ୍ଧୀ ମିନାର ନୁହେଁ ସେ? ହଁ ତ। ଇଟା ତ ନୁହେଁ ସେ। ଇଟା ନା, ନାଇଁ, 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 ନାଇଁ। ଆରେ ଇଟା ନୁହେଁ। ଗାଇସ୍, ଇଟା ନୁହେଁ ପରା, ଆମେ ଗୁଟେ ଭୁଲ ଜାଗାକେ ପଲେଇ ଆଇଛୁ ଗାଇସ୍, କାଁ କର୍ମା? ଇଟା ନୁହେଁ, ହଁ, ସେଟା ବଡ଼ଟା। ଇଟା ଛୋଟିଆଟା ହୋ। ହେଟା ତ ମୁଇଁ ବି ଜାଣିଲି ନା, ମୁଇଁ ଜାଣିଲି ନା। ତମକୁ ନେବି ସେନକି ହେଲା। ହେନ୍ତା ଲାଗୁଛେ ହେଲା, ବୁଝିଲ କି ନାଇଁ ତୁମକୁ? ଦେଖ, ଇଆଡ଼େ ଦେଖ ତ। ତୁମକୁ ହେନ୍ତା ଲାଗୁଛେ, ବୁଝିଲ କି ନାଇଁ? You the guys, you are a misunderstanding person of our gang and ଆମେ ପହଞ୍ଚି ଗଲୁ ଫାଇନାଲି ଆମେ ହୀରାକୁଦରେ, ହୀରାକୁଦରେ ନାଇଁ ତ ଆମର ଡ୍ୟାମ୍ରେ ପହଞ୍ଚି ଗଲୁ। ଆମର ଗାନ୍ଧୀ ମିନାର ଆଣ୍ଡ ଜବାହର ମିନାର ଟିକେ ବୁଲି ଦେମା ଏନ୍ତା କାନା ଟିକେ, ଏଟା ଯିମା ହେନା ଉପରକେ। ଦେଖୁନ୍, ଏତ୍କି ବର୍ଷ ପରେ ଆଉଛୁ ଆମେ, କେନ୍ତା କାଣା ହେଇଛେ ସବୁ, କେତେ କାଣା ଚେଞ୍ଜ ହେଲାନ ଯେ। କେନ୍ ଯିମା ପହଲା? ନାଇଁ, ଇଆଡ଼େ ଯିମା ପହଲା। ଇଆଡ଼ୁ ଇଆଡ଼ୁ ଏନ୍ତା କାନା ଉପରେ ଚଢ଼ମା। It's your vlogger boy. ହଁ, ଇଟା ଏନେ ହୋ, ଆମେ ଏନେ ଫଟୋ ଫଟୋ ଉଠେଇଥିଲୁ ଆମେ। ବୁଝିଲ? ଏ ବାଟରେ ମସ୍ତ ହେଇଛେ ପୁରା। ଦେଖିଦିଅ ସିନ୍ ମାନେ। ହଁ ପୁରା। ହଁ, ସେ ବାପଟା ଟିକେ ଅନୁମାନ ଲଗେଇନା ଗୋଶାଲା ବନ୍ଦ ହେଇଛି ସେ। It's very beautiful, guys. ନୁହେଁ ସେଇଟା, ମୁଁ ଜାଣିଲି ନୁହେଁ ସେଇଟା, ହେଲା। ବୋଲେ ଆଉ ଗୁଟେ ଏନ୍ତାଟା ଅଛେ ସେନେ କାଁ? ହଁ, ବୋଲେ ଇଟା ନାଇଁ ହେଇଥିବା ତାହେଲେ। ଦେଖୁନ୍ କେନ୍ତା କାଣା ହେଇଛେ ଯେ। Nice, nice. ନା, ନା। ନୁହେଁ ସେ, ନୁହେଁ ସେ। This is not. ଏଟା ଛୋଟିଆଟା ଏଟା। ଏଟା ନୁହେଁ ସେ ଗାଇସ୍, ଆମେ ଭୁଲ ଜାଗାକେ ପଲେଇ ଆଇଛୁ। ନାଇଁ, ହେଲା। ବୁଝିଲେ କି ନାଇଁ, ଏଟା ଆମେ ଭୁଲ ଜାଗାକେ ପଲେଇ ଆଇଛୁ। କାଁ କର୍ମା, ଭୁଲ ଜାଗାକେ ପଲେଇ ଆଇଛୁ ଆମେ ଏଟା। ସେପଟେ ଶୁଣି ସେପଟେ, ସେପଟେ। ଭୁଲ ଜାଗାକେ ପଲେଇ ଆଇଛୁ ପରା ଆମେ। ସତେଇ କାଣା କେନ୍। ଇଟା ଇନେ ଜୁଡ଼ୁ ଯାକ ଅଛେ ପରା, ଗାନ୍ଧୀ ମିନାର, ଜବାହର ମିନାର, ତ କାଣା ସୋର ପାଇଲ ତମେ? ଇଟା ଫେର୍ ନି କାଣା କି ଆମର MR ପରା ତମେ? ଲା ଲା। ଆରେ। ଏ ତ ଇନେ ବି ଫଟୋ ହେଇଥିଲି ଛୁଆ ଦିନେ, ଇନେ ଠିଆ ହେଇଥିଲି ଏନ୍ତା କିନା। ଓହୋ। ଫଟୋ ଗୁଟା ଖିଚମା ନାଇଁ? ତେ ବୋଲା ବୁଲମା ବୋଲେ ସିନା ହେମା। କପଲ୍ସ, କପଲ୍ସ, କପଲ୍ସ ଗୁଟେ। ହଁ, ରହିଲୁ ବି କିଛି ଗ୍ୟାରେଣ୍ଟି ନାଇଁ ହେବା। ଏ ରୋମାଣ୍ଟିକ, ରୋମାଣ୍ଟିକ ପାଗ। ଏତ୍କି ତ ନାଇଁ ସରେ ସେଟା। ସେଟା ଏତ୍କି ବହୁତ ବଡ଼ ସେଟା ବେ। ହଁ, ଏଟା ନାଇଁ, ଗାଡ଼ି ପାଖରେ କହୁଥିଲୁ। ନା, ନା। ତୁଇ ଯାଇଥିଲ ତମେ? ସେଟା ବଡ଼ଟା ସେଟା। ହଁ। ତାର ତାପରେ ସେ ହ୍ୟାଙ୍ଗରଟା ବି ଅଛି, ଉଲାଟା ଯେନ୍ଟା। ହ୍ୟାଙ୍ଗର ବି ଅଛି। କହିଲି ପରା, ସେଟା ଉପରେ ଯେନ୍ ହେଟା ନା ଅଛେ କାଁ? ସେଟା ଆହୁରି ବଡ଼ ଉପରଟା। ହଁ, ହେଟା କହୁଛେଁ। ସେଟା ଯେନ୍ ଥିଲା, ସେଟା ମାନେ ଇଥିରୁ ବି ଆର୍ ବଡ଼ ସେଟା। ଛୋଟିଆ ଆଏ ତାନୁ। ଟିକେ ଗାଇସ୍, ଯେ ଭିଉ ଦେଖିଦେବ ଟିକେ, ନୁ ଦେଖିଦଉନ୍ ଟିକେ କେନ୍ତା କାଣା ଯେ। ଓ ମାଇ ଗଡ୍, दूर दूर तक ସୀମା ନି ଦିଶବାର, ପୁରା ମସ୍ତ ଦିଶୁଛେ ପୁରା। ଗାଇସ୍, ଦେଖୁନ୍, ଭଲସେ ଦେଖ ତ, ହେନେ ଗୁଟେ କୁମ୍ଭୀରଟେ ସେ ଦିଶୁଛେ କି ନି ଦେଖ ତ। ହାଦେ, ହାଦେ, ହେନ୍ ତଲେ ହେନେ ଖେଲୁଛେ ହେନେ। ହେ ଦେ, ହେନେ, ହେନେ, ଦେଖି ପାରୁଥିବେ, ଦେଖ, ହେନେ, ହେନେ। ହେ ତରା ଆଡ଼େ ଖେଲୁଛେ ଦେଖ, ହେନେ କୁମ୍ଭୀରଟେ। ହେଟା ସେ ଖାଇছে ଯେନ୍ ଖାଇଥିଲା। ହେଇ ଦେଖ ସେ ମୀନା, ହେଇ ଦେଖ। ଏଇଟା ସେନକି ସେପଟେ, ହଁ। ସେନକି ଯିମା, ହେଲା? ଖାଇ ଯିମା? ହଁ, ଏନକି ଆସ ଦେଖ, ଧଳା ଗୋଟେ ସିଧା ପୁରା। ଏଇଟା ହାତୀ ସିଧା। ଏଟା ହେପଟେ। ହେପଟେ ଭିଉଟା ଦେଖ। ହଁ, ଠିକ୍ କହିଲ। ହେଟା ହେ। ଆରେ ଗାନ୍ଧୀ ମୀନା ବୋଲେ କି ମିଶନ ତାହେଲେ କେନ୍ତା ହେଇଛି ତାହେଲେ? ଓ, ଶାନ୍ତି ବେ, କି ଅତୃପ୍ତ ଶାନ୍ତି ୟାର। ଏରିଆ ପୁରା ତାଗଡ଼ା ହେ ଟିକେ। ଶକ୍ତିମାନ। ଆକ୍ଚୁଆଲି ସତେ ଯେ ଆମେ ଯୋଉଟା ଭୁଲ ଜାଗା ପଲେଇ ଆଇଛୁ, ସେଟା ସେପଟେ, ସେଟା ନା। ହଉ, ଭଲ ହେଲା, ଏଇଟା ଦେଖି। ନା, ହଁ, ଦେଖିଲେ କିଛି ନାଇଁ ଯେ, ମାନେ ସେଟା ଏଥିରୁ ଆର ବଡ଼ ନା ପୁରା ଜଣା ପଡେ ସେଟା। ତାର ଉପରଟା ଆର ବଡ଼, ସେ ରହିପାରୁଛେ ନା ଯାଇନା। ହେନ୍ତା, ହେ ପଛରେ ଫଟୋ ଉଠାବୁ। ଆରେ, ତ ଫଟୋ ସୁଟ୍ ଟିକେ କରିଦେମା ଗାଇସ୍, ତାପରେ ପୁଣି କଣ୍ଟିନ୍ୟୁ ସେନକେ ଯିମା। Helping boys, cameraman. ପୁରା ଚଢୁଛୁ ଆମେ ଇହାଦେ ଉପରକେ, ଏଇଟା ପୁରା ଟିକେ ନଜାରା ଦେଖମା କେନ୍ତା ହେଇଛେ, ବୁଝଲେ? ଓ ହୋ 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 ହୋ। ପାହାଚ ପାହାଚ ଚଢ଼ବାକେ ପଡୁଛେ ଭିତରେ। ଝାଲ ବାହାରି ପଡଲାନି ମା। ପୁରା କେତେ ଇଟା ଶଳା ଦୁରିଆ ବେ, ଶଳା ସରବାର ନାଇଁ କେନ୍ତା କି। ଶଳା ଗୁଟେ ଲିଫ୍ଟ କରା କଥା। ଆମେ ଗାନ୍ଧୀ ମିନାର ପହଞ୍ଚିଲୁ। ଏ ଭାଇ। ଗାଇସ୍, ମୋବାଇଲ ଫୋବାଇଲ ନାଇଁ ପଡ଼େ ତ ମରବାରଟା ଭାଇ। ଦେଖିପାରୁଥିବେ ପଛଆଡ଼େ ପୁରା ହୀରାକୁଦ ଡ୍ୟାମ୍। ଆସ, ଭାଇ, ଆସ। ନାଇଁ, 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 ନାଇଁ। କାଁ ଲାଗୁଛେ? ଡର ଲାଗୁଛେ? ହାଁ? ଇଟା ଗୋଟେ ଗାଇସ୍, ଆମର ଗ୍ରୁପର ଛେରା ଗାଇସ୍। ଏହୋ, ହେନ୍ତି ବୋଲୁଛନ୍ ସେମାନେ, କାଁ କର୍ମା? କେତେ ପାଣି ଅଛେ ଦେଖ, ବୁଡ଼ି ଯିବ ପୁରା ଏନେ, ହେଲା, ଏଥିରେ କଟିଂ ନାଇଁ। ଆମର ସାଙ୍ଗେ ମାର୍ ଫାଟ୍ ଲାଗ୍ବା ଲାଗି ହେଲେ ଇନୁ ବୁଡ଼ି ନା ଯିବାକେ ପଡ଼ବା। ଭାଇ, ତାଗଡ଼ା ଦିଶେ ବୋଲ ତ, କାଁ ଦିଶୁଛେ ଦେଖ ଏଇଟା ସିନ୍ଟା। ଦେଖ, ଭାଇରାଲ କରିଦେଇ ଭିଡ଼ିଓ ଦେଖ ତ। ହେଲା। ଦେଖିପାରୁଥିବ ସିନ୍ ପୁରା ମସ୍ତ। ସେଟା ସେପଟେ ସେ ଯେନ୍ ଟିକେ ଯେନ୍ ଚୁଟିଲା ନାଇଁ ବାହାରିଛେ, ହାଁ? ଦେଖୁ, ଦେଖିଲୁ? ହେ, ଟିକେ ଚୁଟିଲା ନାଇଁ ବାହାରିଛେ ଉପରେ ଯେନ୍? ହେଟା ଲେଖାଁ ଲାଗୁଛେ ମତେ। ଏ ସିଧା ନ, ଯେନ୍ ସିଧା ନ, ଉପରେ ନ ଖାଲି ଟିକେ ଯେନ୍। ହଁ, ଉପରେ ଯେନ୍ ବାହାରିଛେ ଟିକେ ନ ଖାଲି ବାସ୍ ସେଟା। କାତ କାତ ପାଣି ଗାଇସ୍ ପୁରା। ହେଟା ଗୋଟେ। ତ ଆମେ ବ୍ଲୁ ଲାଇନ୍ ଆସିଲା ବେଳେ ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଖାଇମା ଏନେ। ଆସ, ଆସ, ଆସ। ଶଳା ଫଟୋ ବୋଲି ନା। ହଁ, ଚୋକୋ ବାଲା ଖାଇମା। ଚୋକୋ ବାଲା, ମୁଇଁ ଅରେଞ୍ଜ ବାଲା। ତାହେଲେ ଇଏ ଅରେଞ୍ଜ ଅଛି ତ? ଅରେଞ୍ଜ ଅଛି, କେତେଟା ଦେବି? ନାଇଁ, ଆମେ ଚକୋଲେଟ୍ ବୟ ନା, ଚକୋଲେଟ୍ ବାଲା ସିନା ଖାଇଲେ ହେବା ଆଉ। ତମେ କେନ୍ଟା ଖାଇବ କୁହ? ଚକୋଲେଟ୍ ଫ୍ଲେଭର କାଣା ଅଛି? ଚକୋଲେଟ୍ ଚୋକୋବାର 15 ବାଲା ଆଇବ। ହଁ, ଚୋକୋବାର ଗୁଟେ ଦିଅ। ଆଉ ଗୋଟେ ଅରେଞ୍ଜ ବାଲା ଦିଅ ଦୁଇଟା। ସେ କାଁ, ଚୋକୋବାର ଖାଇବେ କାଁ? ତ କଥା। ତ ଆମର ଗୁଟେ ପିଲା ମିସିଂ ଅଛେ, ସେ କେଁ ଉଡ଼ି ଦେଇଛେ। ତାକେ ଡାକି ଯାଉଛେଁ। ନାଇଁ, ନାଇଁ, ଆଉ ଗୋଟେ ଚକୋଲେଟ୍ ବାଲା ଦିଅ ଭାଇ, ଚକୋଲେଟ୍ ବାଲା ଦିଅ। ଏଇଟା କେତେ ଏଇଟା? ଏଇଟା କୋନ୍। ଏ କୋନ୍ଟା କେତେ ଏଇଟା? କୋନ୍ଟା 45। ହେଟା, ହେଟା, ହେଟା। 45। ଦିଅ, ଦିଅ। 45 ବୋଇଲେ ଇଏ ହେଲା ଆପଣ 30। ହଁ, ବଡ଼ ଲୋକ ନା, ଭଲଟା ନାଇଁ। ହଁ, ନାଇଁ, 75। ଇଟା ଆମର ମାଲିକ, ଏଇଟା ଆଜ୍ଞା ସବୁ ପ୍ୟାଣ୍ଟ ଫ୍ୟାଣ୍ଟ ସବୁ ଦଉଛନ୍ ମାନେ, ବୁଝିଲେ କି ନାଇଁ? ଏ ଭାଇ ଭାଙ୍ଗି ଯାଇଛି। ଶଳା ଗରିବ ଦୁଃଖୀ ଲୋକ। ଆରେ ରିକଭର ମିଲ। ନାଇଁ, ନାଇଁ, ଥାଉ, ଥାଉ। ଶଳା ତମେ ଥୋଡ଼ି ନା ଭାଙ୍ଗି ଦେଇଛ ଶଳା। ନାଇଁ, ନାଇଁ, ଏବେ ମୁଁ ଜାଣିନି। ହେଲା, ଦେଖଲା, ଆମର ବଡ଼ ଲୋକ ପେମେଣ୍ଟ କରିଦେଲେ, ଏଇଟା ବିନ୍ଦାସ ଖାଏମା ଇଆଡ଼େ। ଏବେ ଆଇସ୍କ୍ରିମ୍ ଟିକେ ଏନ୍ଜୟ କରିକିନା ନେକ୍ସଟ ଗାନ୍ଧୀ ମଇଦାନକେ ଯିମା, ସେନେ ପୁରା ଭିଉଟା ଏକ୍ସପିରିଏନ୍ସ କର୍ମା, କେନ୍ତା କାଣା ହେଇଛେ, ସେଟା ହଉଛେ ବେଷ୍ଟ ସବୁନୁ। ତ ଆମର ମାଲିକେ ଦେଇଛନ୍ ଭାଇ, ଖାଇ ଖୁଆ ଦମା ଟିକେ, ଯିମା ତାପରେ ହେଲା। ତବ ତକ ବାଏ ବାଏ। ଦେଖୁଛନ୍, ସବୁ ଖାଉଛନ୍ ସବୁ ଏନ୍ତା। ଖାଲି ପୁରା ଇନେ ଲୋକ୍ ମାନେ ନାଇନ, କିଛି ନାଇନ, ପୁରା ଖାଲି। ଆମର ସ୍ପେଶାଲ ଗୁଟେ ରିଲ୍ସଟେ ପଡ଼ବା ଇନଷ୍ଟାଗ୍ରାମରେ, ମୋର ରିଲ୍ସଟେ ପଡ଼ବା ହୀରାକୁଦ ଇ ଡ୍ୟାମ୍ର, ତାମାନେ ଗୁଟେ ସିନେରୀ, ଏଜ୍ ସିନେରୀ ଗୁଟେ ରିଲ୍ସଟେ ପଡ଼ବା, ଦେଖିବେ ହେଲା। ତବ ତକ ବାଏ ବାଏ।